ହରି। ରୁଦ୍ର ଚଣ୍ଡୀ ପ୍ରଚଣ୍ଡାସୀ ପ୍ରଚଣ୍ଡେ ଗଣନାଶିନୀ, ରକ୍ଷ ମାଂ ସର୍ବେ ଭୂତେଭ୍ୟୋ ସୁରେଶ୍ୱରୀ ନମୋସ୍ତୁତେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରଭେ ନମୋ ନମଃ। ମାତାଞ୍ଚ ସାରଳା ଦେବୀ ଗୋ, ପିତାଞ୍ଚ ପରମେଶ୍ୱର, ସାକ୍ଷାତ କମଳା ଦେବୀ ମା ମମ କଣ୍ଠେ ବିଜେ କର। ନା ଗୋ ମାମୁଁ ଗୋ, ପିଲା ଗୋ, ପହଲା କାହାକେ ଡାକମି ବୋଲଛେ? ଏ ମା, ହେଟା ବି ନାଇଁ ସୁର୍ ପାଇବାର ତାଲି। ଡାକ ଯୋଉ ଛାଡୁକେ। କାଁ ବୋଇଲ? ଯୋଉ ଛାଡୁକେ ଡାକ ଯେ ଶୁନବେ। ମା, ଯୋଉ ଛାଡୁ ବାଲା କିଏ ଗୋ? ମାତା ବାବାକେ ଡାକ ଯେ ଶୁନବେ। ହେନ୍ତା କାଏଁ? ଏ ମା, ତାରି ନାରୀ ନା ନା ନାରୀ ନାରୀ ନା, ତାରି ଗୋ ନାରୀ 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 ନା ନା, ତାରି ଗୋ ତାରି ନାରୀ ନାରୀ ନା ନା। ଆର୍ ତାରି ନାରୀ ନା ନା ନାରୀ ନାରୀ ନା। ଆର୍ ତାରି ନାରୀ ନା ନା ନାରୀ ନାରୀ ନା। ତା ନାରୀ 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 ନା ନା, ତାରି ନାରୀ ନାରୀ ନା ନା। ଏ ମୋର୍ ତାରି ନା ନାରୀ ନା ନାରୀ ନାରୀ ନା ନା, ନାରୀ ନା ନା ନାରୀ ନା ନା ଗୋ। ମତେ ରକ୍ଷା କର ନନ୍ଦର କାହ୍ନା କାଲିଆ ସୁନା। ମାମୁଁ ଗୋ, କାଇଚ ଶୁନୁଚ? ହଁ? କେନ୍ତା ଡାକମି? ଧୀରେ ଧୀରେ ଡାକ ଯେ ଶୁନବେ। ହେନ୍ତା କାଏଁ? ହରି ହେ ଜୟ ନନ୍ଦ ସୁତ ବ୍ରଜ ସୁନ୍ଦର ମଦନ ମୋହନ ହେ ବଂଶୀଧର। ଆରେ ମଦନ ମୋହନ ହେ ବଂଶୀଧର। ହରି ହେ ଜୟ ନନ୍ଦ ସୁତ ବ୍ରଜ ସୁନ୍ଦର ମଦନ ମୋହନ ହେ ବଂଶୀଧର। ଆର୍ ମୂଷା ହୋଇ କରି ଖୁସା କାଟିଲ। ଆର୍ ମୂଷା ହୋଇ କରି ଖୁସା କାଟିଲ। ଆର୍ ଭୂତ ହୋଇ ରାଧା ଘରେ ପଶିଲ, ଗପେ କରୁଥିଲ କେଲି। ଆର୍ ଗପେ କଲ କେଲି, ଆହେ ବନମାଲି, ବନମାଲି, ବନମାଲି ହେ, ବନମାଲି ହେ। ତମେ ନିକୁଞ୍ଜ ବନ ବିହାରୀ ବନମାଲି ହେ। ଶାରଳା, ମଙ୍ଗଳା, କାଳୀ, ମନ୍ଦାର ଫୁଲେ ତୋର ଶରଧା ବାଲି। ଆର୍ ମନ୍ଦାର ଫୁଲେ ତୋର ଶରଧା ବାଲି। ଲହ ଲହ ଜିଭ୍ୟା ଅଟେ ତୋହର, ଲହ ଲହ ଜିଭ୍ୟା ଅଟେ ତୋହର। ଆର୍ ଖଣ୍ଡା ଖର୍ପର ଶହେ ମୁଣ୍ଡ ମାଳ ମା, ବର୍ଣ୍ଣି କି ପାରିବି ତତେ। ମୁଇଁ ତ ରାଧା କୃଷ୍ଣ ଲୀଳା ଗାୟନ କରିବି ସୁରେଶ୍ୱରୀ ମାହେଶ୍ୱରୀ ଗୋ। ଟିକେ ଦୟା ରଖିଥିବୁ ମତେ ସୁରେଶ୍ୱରୀ ମା। ମହାପ୍ରଭୁ କାଇ ଯେ ଶୁନୁଛନ୍? ବା, ଏନ୍ତି ଡାକଲେ ବାବାକେ ଶୁନବେ? ଧୀରେ ଧୀରେ ଡାକ ଯେ ଶୁନବେ। ମା, ଧୀରେ ଧୀରେ ବୋଲେ ଆର୍ କେନ୍ତା କରି? ଏ ମା, କଲେ କଲେ କରି। କଲେ କଲେ? ହଏ। ହେନ୍ତା କାଏଁ? ଗୁଟେ କଥା। ମାର୍ କାନକେ ଡାକଟା ନାଇଁ ଯାଉଥିବା। ବେ। ହେଥିର୍ ଲାଗି ନାଇଁ ଶୁନବାର୍। କେତେ ରଡ଼ବୁ ରଡ଼ି ରଡ଼ି। ତମେ ତ ଦିନ ବେଲା ଶୁଉଛ ହେଲେ ଗୋ। ହଁ, ତୁଇ ତ ରାତି ରାତି ନାଇଁ କି ଦିନେ ବି ନାଇଁ। ନାଇଁ, ତୋର ବେପାରଟା ଏକ ନମ୍ବର ଚଲୁଛେ ରେ ମା। ହଏ। କାଁ ଗୋ ମାମୁଁ? ଯା, କେନ୍ତା ଡାକଲେ ଶୁନବେ ଗୋ? ଆ? କେନ୍ତା ଡାକମି? ହରବରା ନାଇଁ ରେ, ଧୀରେ ଧୀରେ ଡାକ ଯେ ଶୁନବେ। ହେନ୍ତା କାଏଁ? ହଏ। ହେ କାଁ ହେଲା ନାଇଁ ଶୁନୁଛ ମୟୂର ଚୁଲିଆ? ହେ କାଁ ହେଲା ନାଇଁ ଶୁନୁଛ ବାଙ୍କ ଚୁଲିଆ? ଆହା। ମୋର୍ ବେଲେ କେନ୍ତା ତମେ କରସ ଅଡୁଆ? ହେନ୍ତା ନାଇଁ ହୋ। କାଁ ହେଲା? ହେ କାଁ ହେଲା ନାଇଁ ଶୁନୁଛ ମୟୂର ଚୁଲିଆ? କାଁ ହେଲା ନାଇଁ ଶୁନୁଛ ବାଙ୍କ ଚୁଲିଆ? ମୋର୍ ବେଲେ କେନ୍ତା ତମେ କରସ ଅଡୁଆ, ଅଡୁଆ ହୋ। ମାମୁଁ ଗୋ, ହେ କାଁ ହେଲା ନାଇଁ ଶୁନୁଛ ମୟୂର ଚୁଲିଆ? କାଁ ହେଲା ନାଇଁ ଶୁନୁଛ ବାଙ୍କ ଚୁଲିଆ? ମାମୁଁ ଗୋ, ଦେଖ ତ ମହାପ୍ରଭୁ କେନ୍ତା ପାସରି ଦଉଛନ୍ ଯେ ଆମକେ। କେନ୍ତା ପାସରି ଦଉଛନ୍ ଗୋ? ନାଇଁ ପାସରନ୍ ଗୋ। ହାଁ? ଆଜି ଜହକେ ଟିକେ ଭିରକୁଛେ ବାବା। ହେନ୍ତା କାଏଁ? କମ୍ ହେଇଥିଲେ ନାଇଁ ଭିରକିଥି। ସତେ ବୋଲବେ? ହଏ, ହଏ। ଦିନେ କାଁ ହେଇଥିଲା ଜାନଛ? କାଁ ହେଇଛେ? ହେ ଲକ୍ଷେ ଯୋଜନରୁ ଦିନେ ଡାକେଲା ଗଜ। ହେ ତମେ ତ ଡାକକେ ଶୁଣିଥିଲ ହେ ଦେବରାଜ। ହେ ଲକ୍ଷେ ଯୋଜନରୁ ଦିନେ ଡାକେଲା ଗଜ। ହେ ତମେ ତ ଡାକକେ ଶୁଣିଥିଲ ହେ ଦେବରାଜ। ଧୀରେ ଧୀରେ କଲେ କଲେ ବୋଇଲେ? ବୋଇଲେ ରେସ୍ ନାଇଁ କି, କଲେ କଲେ ତାର ବତରେ ବତରେ। ହେନ୍ତା କାଏଁ? ତାର ବତରେ ବତରେ କଲେ। ହେନ୍ତା ହେଲେ ଗୁଟେ କଥା। ଇଟା ହଉଛେ ସୋନପୁର। ହଏ। ମା ସୁରେଶ୍ୱରୀ ଅଛନ୍ ସୋନପୁରେ। ବେ। ସେ ମା'କେ ଡାକମା। ବେଶ, ବେଶ। ନାହେଲେ ନାଇଁ ଶୁନନ୍। ହଏ, ହଏ। ମାମୁଁ ଗୋ। ଓଏ। ମା'କେ ଡାକଲେ ଶୁନବେ କାଁ ଗୋ? ଶୁନବେ। କି ନାଇଁ ଶୁନନ୍ ଗୋ? ମା ସୁରେଶ୍ୱରୀ ଦବି ଆଇବା। ହେନ୍ତା କାଏଁ? ହଁ। ଦବଡ଼ି ଆଇବେ ନାଇଁ କି ନାଇଁ? ଖର୍ଚା। ରଙ୍ଗି ଯିବା, ସର୍ କରବା। ହେନ୍ତା କାଏଁ? ଓଏ। ହେନ୍ତା ହେଲେ ମା'କେ କେନ୍ତା ଡାକଲେ ଶୁନବେ? କେନ୍ତା ଗୋଟେ ଡାକଲେ ଶୁନବେ? ହଏ। ବରତି ଭିରକୁ ଯେ। ହଁ। ଶାନ୍ତି ଟିକେ ଡାକ ଯେ ଶୁନବେ। ହେନ୍ତା କାଏଁ? ଓଏ। ମା ଗୋ ମୋର୍ ସୁରେଶ୍ୱରୀ ମା। ମା ଗୋ ମୋର୍ ମାହେଶ୍ୱରୀ ମା, ତୋର୍ କରୁଣା ଟିକେ ଗୋ ନାଇଁ ଦଉ କାଏଁ? ହେ ମା, ତୋର୍ କରୁଣା ଟିକେ ଗୋ ନାଇଁ ଦଉ କାଏଁ? ହେ ଗୋ ପିଲା। ଓଏ! ମା ଗୋ ମୋର୍ ସୁରେଶ୍ୱରୀ ମା। ମା ଗୋ ମୋର୍ ମାହେଶ୍ୱରୀ ମା, ତୋର୍ କରୁଣା ଟିକେ ଗୋ ନାଇଁ ଦଉ କାଏଁ? ମା, ତୋର୍ କରୁଣା ଟିକେ ଗୋ ନାଇଁ ଦଉ କାଏଁ? ଜାନଛ? ଗୁଭା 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 ମନ୍ଦାର, ମନ୍ଦାର ଫୁଲେ ମା ଶରଧା ତୋର। କାଁ ହେଲା ଯେ ନାଇଁ ଶୁନୁଛୁ, କରି ଦେଉଛୁ ମା ପରଚା ପର। ଗୁଭା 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 ମନ୍ଦାର, ମନ୍ଦାର ଫୁଲେ ମା ଶରଧା ତୋର। କାଁ ହେଲା ଯେ ନାଇଁ ଶୁନୁଛୁ, କରି ଦେଉଛୁ ମା ପରଚା ପର। ବୋଲୁଛେ ବିପିନ ପାଇଲା ଦରଶନ, ବୋଲୁଛେ ବିପିନ ପାଇଲା ଦରଶନ। ହେ ତତେ ମଲି ମନ୍ଦାର ଗୋ ଚଢ଼େଇ ଦେତି ମା। ତତେ ଗୁଭା ମନ୍ଦାର ଗୋ ଚଢ଼େଇ ଦେତି ମା। ମାମୁଁ ଗୋ, ମହାପ୍ରଭୁ ଶୁନୁଛନ୍ କାଁ? ଶୁନୁଛନ୍। ହାଁ? ଆଇଲେ ନ। ହେ। ପଚରିଛନ୍ ତ। ଯେ ଗୁଟେ କଥା। ହାଁ? ଗୁଟେ କଥା ଗୋ ମାମୁଁ। ହେ। ମା'କେ ଡାକଲେ ବି ଶୁନସନ୍। ବେ। ଆର୍ ମା'କେ ନା ଡାକଲେ ବି ଶୁନସନ୍। ହଏ। ଆର୍ ମୁଇଁ ଯିମି ନ ପିଲା। ଆର୍ ମୁଇଁ କାଏଁ ନା ଘଣ୍ଟି ବଜାମି। ହଏ, ଯାଉଛେଁ। ମୁଇଁ ବି ଯିମି। ଭିତରକେ ଆ ରେ। କାଁ ହେଲା ଗୋ? ବାତି ସତେ ଯାଉଥିଲୁ। ଯେ ଯିବାଟା ଯିବୁ। ଆର୍ ତୁମର ସେଟା? କେନ୍ଟା? ହେଟା ଗୋ। ତୋର ବାଘ ଧରା। ନାଇଁ ଗୋ, ତୁମର ନାଁ ଆର୍ ଗାଁ କହ ଆର୍ ଯିବ ବୋଲିଛେ। ହଁ। ନା ଗାଁ କହତି ଯେ କାଁ କରବ? ହଏ। ଏନେ ତ ଆଜି ଗୁଠେ ନାଇଁ ଦିଶବାର ଗୋ। ଅଛେ ଗୋ ଗୁଟେ। ହାଁ? ନାଇଁ ଦେଖବାର ତାଲି। ମେଲା ମେଲା ଲାଗୁଛେ। ପରଚା। ହଏ। ଯେ ଗୁଟେ ନ ଅଛେ ଭିତରେ। କାଇଁ ଯେ ଗୋ? ଦେଖ ତ ଖା। ରସିଆ। ହେନ୍ତା ନାଇଁ। ହଏ। ମାମୁଁ ଗୋ। ହାଁ? ଏ ପୁନି ରାତିର୍ ଚକା ଜହ୍ନ। ଆହା! ଏ ପିଲା। ଓ! ଆରି ଗାଁରେ ରସିଆ ଗୁଠେ ନାଇଁ ନ। ଏଡ଼େ ତୁଡ଼େ କପଲ ଯେ ତ କଣା କେ। ଏ ମାମୁଁ। ହନ୍ଦଲେ ହଉଛା। ଆରି ଗାଁରେ ରସିଆ ଗୁଠେ ନାଇଁ ନ। ଆହା! ଏ ମୋର୍ ତ ଛନ ଛନ ହେସି ମନ ଗୋ, ପିଲା ଯୁବା ଯୌବନ। ଆହା! ଏ ମୋର୍ ତ ଠାବେ ନାଇଁ ରହୁଛେ ମନ ଗୋ, ସୁନା ଦେଖି ଆସନ। ହଏ, ହଏ। ହେଥିଲାଗି ଭଲ୍ ନାଇଁ ଲାଗବାର୍ ପିଲା। ମା। ଯା ତ ଢୁଲ୍ ଧର୍। ଧର୍ମି ଯାଉଛେ। ହଏ। ଏ ପୁନି ରାତି ଚକା ଜହ୍ନ। ହଏ ଗୋ ବାଡ଼ି। ଉଦଜିତ ଖାଏ ତ। ହଏ, ହଏ। ଏ ହେ! ଉଦଜିତ ମହାଦରବନ। ଆର୍ କେତେ ଦିନ ରହେବ? ତାରା ଢୁଇଲାକେ ଭଲ ପାଉଥିଲେ ହଏ ଗୋ ବାଡ଼ି। ହଏ, ହଏ। ଯୁଗେ ଯୁଗେ ଏକତା ରହେବ। ହଁ? ଆର୍ କାଁ ଜାନଛ? କାଁ ବୋଲଛେ? ମୋର୍ ମା ବୋଲିକରି ତତେ ଡଗର ଡଗର। ଏ, ତତେ ଲାଜ ନାଇଁ? ଏ ମା, ସକାଲୁ ସକାଲୁ ପିଇବୁ। ମାମୁଁ ଗୋ, ଆର୍ କାଁ ଜାନଛ? କାଁ ହେଇଛେ? ଏ ବାହାଲ ପୁନି ଚେଚନା। ବାହାଲ ପୁନି ଚେଚନା। ତମର ଢଙ୍ଗର ପନ କାନାଇ ଗଲା ଜନା। ତମର ରସିଆ ପନ କାନାଇ ଗଲା ଜନା। ମାମୁଁ ଗୋ, ହେ ମୁଇଁ ତ ହେଉଛେ କା ତନା ବନା ଗୋ, ଦିଅ ରସିଆ ଚିନା। ହେ ମୁଇଁ ତ ହେଉଛେ କା ତନା ବନା ଗୋ, ଦିଅ ରସିଆ ଚିହ୍ନା। ମାମୁଁ ଗୋ। ହଏ, ହେ ପିଲା। ଯେ ଗୁଟେ କଥା। ତ ମୋର୍ ନାଁ ପଚାରୁଥିଲ କାଁ ଯେ? ହଏ, ହଏ। ମୋର୍ ନାଁ ମନ ଧ୍ୟାନ ଦେଇକରି ଶୁନ। ଏ ମା, କହିଦେ। ସୁଖା, ସୁଖା। ହେ ପିଲା। ମଜା ନାଇଁ ଲାଗବାର କେ? ଯେ ଗୁଟେ କଥା ଶୁନ ତ। ଛୁଲ ଟିକେ କରିଦେନ ଥାବ। ହେ ମାମୁଁ। ମୋର୍ ନାଁ କହି ଦଉଛେ। ହଏ, ହଏ। ତମର ସାନ୍ଟା ଘା ଧର। ବୁଆ, ହେତରେ। ହଏ।